ताहले अति शीघ्र बंधन उद्धार करो ए माई ताहले मो बंधन खोली दउछि नाम काम कहि दियो हैं ए सत करी कह तुमे कहार जे मां सत करी कह तुमे कहार जे मां सत करी कह भाषो कहा नारी तू कहो कहा नारी अच्छा कहो कहा नारी लाजे रहो ना सत करी कहो तुम्हें कहारो जे मां सत करी तुम्हें कहारो जे मां सत करी कुले जातो तुमरो किए तातो मातो आउरी केउ कुले जातो तुमरो किए तातो मातो अच्छा एठाकू की पाई आसी छ नबन बिना सत करी कह तुमे कहारो जे मां सत करी तुमे कहारो जे मां सत करी कह आगो रति प्राय अति सुच तमे ज्योति धुति ना सुच आउरी मति मजा उछ मिन नयना सत करी कह तुमे कहार जे मां सत करी कह तुम्हारा परिचय थर दियो हां तबे कहछ प्रकाश करो हे वचन सोणी सत्रावती भानी हे वचन सोणी सत्रावती भानी सोना हे दुताबारा सोना हे दुताबारा नाम सत्यभामा श्री कृष्ण भामा मोहि सत्यभामा श्री कृष्ण भामा आसीछि घेरी खबर सुनो आगे खबर सुनो आगे दुताबारा कुमारी मन भजा
দশনে চৈব দুর্ভিক্ষে শত্রু বিগ্রহে দুর্ভিক্ষে শত্রু বিগ্রহে রাজদ্বারে শ্মশানে চ রাজদ্বারে শ্মশানে চ যতিষ্ঠতি সবান্ধবঃ যহ তিষ্ঠতি সবান্ধবঃ প্রতিহর মা বন্ধু বলি করে যাহাকে কহি বন্ধু বলি করি যাহাକୁ কহি সে যেবে উৎসব কালে আসে সে যেবে উৎসব কালে আসই সখা হইথাই বিপত্তি ঠাবে সখা হইথায় বিপত্তি ভাবে দুর্ভিক্ষ কালে পুনি সম্ভাળই দুর্ভিক্ষ কালে সম্ভালই যাবে শত্রু উপগত সময় যাই শত্রু উপগত সময়ে যাই সেতেবেলে বন্ধু সপক্ষ হই সেতেବେଳେ বন্ধু সপক্ষ হই প্রতিহর ଏହି ଅର୍ଜୁନ ଆମର ଏହି ଅର୍ଜୁନ ଆମର ବନ୍ଧୁ ଟନ୍ତି ତୁମର ବନ୍ଧୁ ବନ୍ଧୁ ବାନ୍ଧବ କୋଉ ଲେଖାରେ ଲୋ ମା ବନ୍ଧୁ ପ୍ରତିହର ହଁ? ଆକାଶର କୟାକୁ ଆକାଶର କୟା ଚିଲିକାର ମାଛ ଯେପରି ବନ୍ଧୁ ଚିଲିକାର ମାଛ ବନ୍ଧୁ ଅର୍ଜୁନଙ୍କର ଆମର ଠିକ ସେହିପରି ବନ୍ଧୁ କହିଲ ମା ଏଇ କଥାଟା ମତେ ଟିକେ ଅଡୁଆ ଅଡୁଆ ଲାଗିଲା ଏ ଆକାଶର କୟା ଚିଲିକାର ମାଛ କେମିତି ବନ୍ଧୁ ବାନ୍ଧିବେ ଲୋ ଏଇଟା ତମେ ଜାଣିନ ଏତେ ଦୂର ଜ୍ଞାନ ମୋର କାହିଁ ଅଛି ଜ୍ଞାନ ଆସିନି ଏଇଟା ବାଇଆ କହିବ ଭାଇଆ ଜାଣିଛ ମାନେ ତମ ସବୁ କଥା ସିଏ ବୁଝୁଛି ଆଉ କଣ ହେଁ? କାହିଁ ବାୟାକୁ ସବୁ କହିଥାଉଛ ସେ ଜାଣି ହେଁ? ଦଉଛି ଜାଣି ଦଉଛି ବାୟା ଆଚ୍ଛା ଆଚ୍ଛା ତାହେଲେ ବାୟା ଜାଣୁଛି ବୋଲିକି ସେପଟେ ପଛ ଆଗରେ ଧୀରେ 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 ପଳଉଛି ସେପଟେ ନ ଜାଣିଲା ଭଳିଆ ସେପଟେ କୁଆଡେ ଗଲ ରେ ଯିବୁ ଯା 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 କୁଆଡେ ରେ ପଳେଇବୁ ଏ ପଇସା ନେଇଯିବୁ ତ ଟାଇମ ରେ ରହିବୁ ନା ବଇବାକୁ ହବନି ଏଠି ବସେ ରେ ବାୟା ଏ ପିଲା କଣ ରେ ଗୋଟେ ଅଜବ କଥା କହିଲା ସିଏ ସାଇଜ ଆଗରୁ ଆଜା କରିତ ପଡିଥିବ ଲୋ ମା ଏ ପିଲା କଣ ଗୋଟେ ନୂଆ କଥାଟି କହିଲା ରେ କଣ କହିଲା ଆକାଶର କୟା ଚିଲିକାର ମାଛ ଏ ଆକାଶର କୟା ଚିଲିକାର ମାଛ ବନ୍ଧୁ ହେବେ କି ରେ ହଁ ହେବେ ହେଇ ଯଦି ନା ସିଏ କହୁଛି ତୁ ଜାଣିଛୁ ଆগে ମୁଁ ଆগে ମଝିରେ ଜାଣିନି କି ରେ ତମେ କୁଆଡେ ଜାଣିବ ତମେ ତବେ ସାର୍ ତମେ ଚାକିରି କରୁଛ ମୋ ପିଲାମାନଙ୍କ ପାଖରେ ଖାଣ୍ଟି ସାଣ୍ଟି ହଉଛି ତାଙ୍କର ସବୁ ପାଲଟା ଭୁଉଛି ତାଙ୍କର ସବୁ କଥା ତୁ ଜାଣୁଛୁ ଧାରା ଗଲେ ସାଙ୍ଗରେ ଯାଉଛି ମୁଁ ଜାଣିନି ଆଉ କିଏ ଜାଣିବ ଆଚ୍ଛା ଏ ଆକାଶର କୟା ଚିଲିକାର ମାଛ କୋଉଠି ବନ୍ଧୁ ବାନ୍ଧିଲେ ରେ ବାୟା କହିଦେବି କହିଦବୁ ଗୋଟେ ସର୍ତ୍ତରେ କହିବି ବଢିଆ କଥା ଗୋଟେ ସର୍ତ୍ତରେ କହିବି ସର୍ତ୍ତ କଣ ରେ ମାମୁ ଭଣଜା ଭିତରେ ଯଦି କହିଦେବି କେତେ ପଇସା ଦବ